ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། དགེ་བཤེས་ལྷན་རྒྱས། མཁན་པོ་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ་ཀ་བཀྲ་ཤིས་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་ཟུར་པ་ཞིག་ཞུ་ཞུ། ཐོ་རེ་ཟླ་བ་ལྔ་པའི་ཚེས་པ་18་གཟའ་ཉི་མ། སྤྱི་ཟླ་ཇུ་ལའི་ཏ་རིག་13་སན་ཌེ། ཐོ་རེ་སྐར་མ་འགྲོ་བཞིན་འདུག། འཕྲོད་པོ་ས་མེ་འཕྲད་འདུག་ཇུ། ས་མེ་འཕྲད་པ་སྲེག་པའི་སྦྱོར། སྲེག་པའི་སྦྱོར་བ་སྡུག་བསྔལ་སྐྱེད་ཟེར་རེ། དེ་ནས་ཐོ་རེ་འཕྲོད་རྒྱལ་ལ་མེད་ད་ནོག་ཇུ་ལེ། ཡང་ཐོ་རེ་རྟེན་འབྲེལ་འདུ་བྱེད་འདུག། ཉི་མ་ས་ལུག། ཉིན་སྤར་གྱིན་ཉིན་སྨེ་དགུ་མར་འདུག་ཇུ། དེ་ནས་ཐོ་རེ་བརྒྱད་གསུམ་ཏུར་གྱི་ནམ་སྒོ་ནོག། ཏུར་ལས་འཛེམ་དགོས་ཤ་ཟིན་ནོག་ཇུ། ཏུར་གྱི་ལས། ཡང་ཐོ་རེ་ན་ཕ་ལ་ང་ཏང་ཡ་རི་ཚད་ཅུང་ཟད་ཆུང་དུ་འགྲོ་ཞུས་སེ་འདུག་ཡ་ལེ། ཁུ་ནུ་པི་ལོ་ཐེ་ཀ་ལེ། དེ་ནས་ཡང་ཀུ་ལེ་ཀུ་ལེ་ཡ་ཚད་ཉུང་ངུན་ཆེ་ཟེར་ཁན་ཅིག་འདུག་ཡ་ལེ། ཡ་དེ་ནས་ཐོ་རེ་མེ་ལྷ་ཡོད་དེ་ནོག་ཇུ། ཀླུ་ཐེབས་པོ་དེ་ནས་ང་རང་ཀླུ་ཐེབས་པའི་དཔེ་ཆའི་ཀ་ཀླུ་ཐེབས་འདུག། ཨིན་ནའང་མན་སི་གང་ལོ་ཐེ་ནང་བཞིན་ཀླུ་ཐེབས་མི་རུག། ཨིན་ནའང་རང་རང་ཡུལ་ལི་རྩིས་པ་ངོ་ནང་སྟུན་ནེ་དེ་ནས་ངེད་ཅག་སུ་སུ་ཡང་ཀླུ་ཆོས་རེ་མཛད་ཅ་ཡོད་ན་ཀླུ་གཏོར་རེ་སལ་ཅ་ཡོད་ན་ཏན་ཏན་ཅོ་མཛད། ཡང་ཐོ་རེ་ས་བདག་བི་ཏི་ཕི་ཏོག་གི་དུས་ལ་འདུག། དར་ལྕོག་སྟང་དང་མར་ངོའི་ནང་འཛེམ་ན་ཁྲིག་གི་ནོག་སྐྱོད་པ། ཐོ་རེ་ཅི་ནང་མེད་ནང་འཕྲོད་རྒྱལ་ལ་མེད་ཁན་འདུག་ཞག་པོ། དེ་ནས་ཐོ་རེ་འབྲུག་ལོ་པ་ངོ་ནི་ཕི་ཡ། དེ་ནས་ལ་གཟའ་འདུག་ཡ་ལེ། ལ་གཟའ་འབྲུག་ལོ་པ་ངོ་ལ་ལ་གཟའ་འདུག། ལ་གཟའ་ལྟར་དུ་ཅ་ལས་འགྲུབ་ཟེར་རེ། དེ་ནས་ཐོ་རེ་འབྲུག་ལོ་པ་ངོ་ནི་ལས་རེ་འགོ་ཟུག་ཅ་ཡོད་ན་དེ་ནས་གཟའ་ཉི་མའི་ཞག་ག་འབྲུག་ལོ་པ་ངོ་ནི་ཕི་ཡ་རྒྱལ་ལ་སྐྱོད་ཅ་ཟིན་ནོག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུས་སེ་ཞིབ་གསལ་རང་རང་ཡུལ་ལི་རྩིས་པ་དབོན་པོ་རྣམས་ནང་སྟུན་ན་མཛད། ཚང་མ་ལ་ཇུ་ལེ།